पुण्यभूमि अयोध्यार पुण्यतया सरजू तटिनी से सरजू तटी ही मोर आश्रम वशिष्ठ आश्रम मोर दयाश्रम नामे अनंत कोटि विश्व ब्रह्मांड प्रसिद्ध आउ से दयाश्रमे मुनिजे महर्षि वशिष्ठ निज आश्रम भ्रमंती वशिष्ठ महर्षि निज आश्रम भ्रमंती वशिष्ठ महर्षि विश्वहित साधन सदा जहार मती चामती निज आश्रम भ्रमंती वशिष्ठ महर्षि निज आश्रम भ्रमंती वशिष्ठ महर्षि। पवित्र सूर्यकूल कुल गुरु मुनिजे वशिष्ठ सूर्यकूल गुरु महर्षि वशिष्ठ विश्वहित साधन होई अछि श्रेष्ठ अज्ञान रहित भज शिव शंभु पार्वती निज आश्रम भ्रमंती वशिष्ठ महर्षि निज आश्रम भ्रमंती वशिष्ठ महर्षि। पवित्र सूर्यकूल पूर्व जन्मे मो महापुण्य अर्जन करथिले तार परवर्ती जन्म रे मिली थाए राम नाम रसामृत करबाकु पान पूर्व जन्म करथिबे यदि 7 कोटि जन्मर पुण्य फल अर्जन तार परवर्ती जन्म रे मिली थाए राम नाम पाद दर्शन हेले मु केउ जन्म रे केउ पुण्य करिछि अर्जन ए जन्म रे सही पुण्य व्रत राम मो पाद सेवा न कला जाए अन्न सुधा स्पर्श करती नहीं। हाँ कहीं से करते जे से पर जानी गुरुर महात्म्य गुरुर मर्यादा प्रचार कर चली गुरुर ब्रह्मा गुरुर विष्णु गुरुर्देव महेश्वर गुरुर साक्षात परम ब्रह्मम तस्मै श्री गुरुभ्ये नमो नमः। आश्रम को आसिली मु मोर आश्रमर भल मंद किसी न बुझी मु मो शिष्यर गुणगान कर चली। हाँ बेले बेले गुरु को भी तार शिष्यर गुणगान करने पड़ी थाए जो शिष्य होइथिबो उत्तम शिष्य से शिष्यर गुणगान कर थाए गुरु
सेई सकाशे मु मो प्रिय शिष्य रामचंद्र गुणगान कर चली आश्रम को आसबि आश्रम अंतेवासिनी माने कहार देखा दर्शन नहीं एपरिकी मो झील बासंतीर भी देखा ना समस्ते आश्चर्य हेबे ना हाँ निश्चय आश्चर्य हेउथिबे वशिष्ठर हाँ ऋषि श्रेष्ठ वशिष्ठर पुणी झील आसला केमिति हाँ मोर भी गोटे झील अच्छी जेते बेले विश्वामित्र मोर शत पुत्र को कले से निहत शत पुत्र जनक हो गली क्षणिक मध्य अपुत्रिक पुत्र शोके शोकातुर होई धर्मपत्नी अरुंधति मोर चलीगला हिमालयर पाद देश को एका एका रहिली आश्रमे सदा सर्वदा भाव अनुभव कली मधुर से बाप शब्दर विचार कली पुत्र संतान मानक सीना विश्वामित्र करुछि निहत कन्या संतान प्राप्ति से कौन बाधा सृष्टि करिबो हेले मो पाखरे तो धर्मपत्नी नहांती केमिति केमिति संतान प्राप्ति करती एणु विचार कली से सिद्ध मंत्र करी प्रयोग जो मंत्र माध्यम की माता पार्वती गणेश को आविर्भाव करथिले दिने बसंतर संध्यारे फूलरू फूल बासरू बास संग्रह करिकी अठालिया मधु को माटी सहित मिसई मूर्ति काटिए हाँ मूर्तिटीए गठन कली से माटीर मूर्ति रे से सिद्ध मंत्र कली मु प्रयोग जो मंत्र माध्यम की माता पार्वती गणेश को आविर्भाव करथिले से मंत्र आविर्भाव हाँ से मंत्र प्रयोग द्वारा आविर्भाव है कन्या रत्नटीए आउ नाम देदेली बासंती से मोर निज जन्म करा झील नुहे से मोर मानस कन्या से ऋषि कन्या नुहे से परा पाशरु बासंती से मोर बासरु बासंती गला क्यों स्थाने हाँ मो झील आम्र फल गोटे खाइबा को बहुत पसंद करे निश्चय अनति दूर कोईली टे गाँव अच्छी कुहू कुहू तान ताकू पचारि हाँ ताकू पचारि मो झीर संदेश आलो कोईली मो झील जदि अच्छी ताहले ताकू कही दे आश्रम रे बाबा खोजू छंती आलो कोईली ना जीवन रे अनेक साधना करिक अनेक शक्तिर अधिकारी होइछि हेले जीव जंतुकर सही शब्द बारिवार शक्तिटा मो पाखे भगवान दे नांती मो झील को डाकिबी हाँ मो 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 माँ बासंती को ही डाकिबी आलो माँ बासंती लो ए माँ बासंती बासंती लो ज्ञान मोर भक्ति भरा भूमिष्ठ प्रणाम सौभाग्यवती हो रे माँ उत्तम कार्य कर कीर्ति स्तंभ करे तू स्थापन अरे माँ तू तो जानी तो क्षण न देखिले मो केमिति
ବ୍ୟତିବ୍ୟସ୍ତ ହୋଇ ଏଣେ ତେଣେ ଖୋଜି ବୁଲେ हाँ ତତେ ନ ଦେଖିଲେ ମୁଁ କେମିତି ଅନ୍ଧ ହୋଇ ଏଣେ ତେଣେ ଖୋଜି ବୁଲୁଥାଏ ହେଲେ ଏତେ ଡାକିଲା ପରେ ତୁ ଆସୁନଥିଲୁ କାହିଁକି ରେ ମା? पिता ଅରେ ମା कहबी पिता ହଁ मुना संकोच करुथिली କଣ ସଂକୋଚ କରୁଥିଲୁ? ଆରେ ମା पिता ଝିଅଟିଏ ତା ବାପା ପାଖକୁ ଆସିବ हाँ ସେଥିରେ ପୁଣି କି ସଂକୋଚ ରେ ମା? पिता ଇ ସଂକୋଚରେ ଆସିବାର କଥା ହେଲେ ତୁ କାହିଁକି ସଂକୋଚ କରିଥିଲୁ ରେ ମା? कहबी पिता ହଁ कहबी ହଁ हे पिता ए दुनियार समस्त जानती मु ऋषि कन्या ନିଶ୍ଚୟ এই ସଂସାରରେ ସମସ୍ତେ ଜାଣନ୍ତି ମୁଁ ଜଣେ ଋଷି ଝିଅ ଇ ସନ୍ଦେହ ଆଉ ଏ ଯେ ଋଷି ଝିଅ ଋଷି କନ୍ୟା ଆଜି ରାଜପୋଷାକ ପ୍ରଦାନ କରିଛି ବୋଲି ତା ପିତା ପାଖକୁ ଆସିବାକୁ ସଂକୋଚ କରୁଥିଲା ଓ ଆରେ ମା ପିତା ଦୁନିଆର ସମସ୍ତ କୋଣ ଅନୁକୋଣରେ ପ୍ରଚାର ହୋଇ ସାରିଛି ପିତା ଦୁନିଆର ସମସ୍ତେ ଜାଣିଛି ହଁ ସମସ୍ତେ ଜାଣିଛନ୍ତି ତୁ ହିଁ ମୋର ଏକମାତ୍ର ଝିଅ ଋଷି ବଶିଷ୍ଠ ଆବିର୍ଭାବ କରିଥିବା ଏକମାତ୍ର ସର୍ବପ୍ରଥମ କନ୍ୟା ରତ୍ନଟିଏ ତୁ ପିତା ଏ ମା ପିତା ଜାଣିଛୁ କାହିଁକି ତୋତେ ଏଇ ରାଜପୋଷାକ ପରିଧାନ କରିବା ପାଇଁ ସୁଯୋଗ ଦେଇଛି କୁହନ୍ତୁ ପିତା ତୁ ଯେତେବେଳେ ଆବିର୍ଭାବ ହେଲୁ ତୁ ଏଡ଼େ କଣ୍ଡେଇଟିଏ ହୋଇ ମୋ କୋଳରେ ଖେଳୁଥିଲୁ ଲାଗୁଥିଲା ଆକାଶର ଚାନ୍ଦଟା ମୋ କୋଳରେ ଖସି ପଡ଼ିଛି ପିତା ବିଚାର କଲି ରେ ମା ପିତା ମୋ ଝିଅ ପରି ଆଉ ଝିଅ ନଥିବେ ସଂସାରରେ ପିତା ମୋ ମାକୁ ଯଦି ହଁ ମୁଁ ଯଦି ଏଇ ତାପସୀ ବସ୍ତ୍ର ଦେବି ତାହେଲେ ତା ମନରେ ବୈରାଗ୍ୟ ଭାବ ଜାତ ହେବ ସେଥିପାଇଁ ମୁଁ ରାଜା ଝିଅ ଭଳି ସଜେଇବାର ଉଦ୍ୟମ ରଖି ସଦା ସର୍ବଦା ତୋ ପାଇଁ ରାଜପୋଷାକର ବ୍ୟବସ୍ଥା ହିଁ କରିଛି ଠିକ ଅଛି ଏଇ ଆଶ୍ରମ ନୁହେଁ ରେ ମା ପିତା ଏଇ ଆଶ୍ରମ ଗୋଟିଏ ରାଜଉଆସ ଆଉ ସେଇ ରାଜଉଆସରେ ତୁ ପରା ଗୋଟିଏ ମୋର ସୁନା ନାକି ଝିଅ ରାଜକୁମାରୀ ହେ ପିତା ମୁଁ ଜାଣେ ଆପଣ ମତେ କେତେ ଭଲ ପାଆନ୍ତି ହେଲେ ପିତା କଣ ଆଜି ଆପଣ ମତେ ଡାକିଲେ କଣ ପାଇଁ କଣ ପାଇଁ ଡାକିଲି ଆରେ ମା ପ୍ରତ୍ୟେକ ଶୁଭ କାର୍ଯ୍ୟରେ ଯଦି ପୁଅଟିଏ ବାହାରିବ ତା ମାକୁ ତା ପୁଅଟା ଅନୁମତି ମାଗିବ ନା ନାହିଁ ନିଶ୍ଚୟ ବାପା ଏ ବୁଢା ପୁଅଟା ବି ହଁ ତା ମାକୁ ସେମିତି ଅନୁମତି ମାଗିବା ପାଇଁ ଆସିଛି ଅନୁମତି ହେ ପିତା ହଁ ରେ ମା ଆପଣଙ୍କର କେଉଁ ଏତେ ବଡ଼ ଶୁଭ କାର୍ଯ୍ୟ ହେଲା ଯେ ଆପଣ ମତେ ଅନୁମତି ମାଗି ଆସିଛନ୍ତି ହେ ଝିଅ ପିତା ତୁ ମୋର ଝିଅ ବୋଲି ଭାବୁଛୁ ପିତା ଏବେ ତୁ ବଡ ହେଇଗଲୁଣି ପିତା ମୁଁ ଏବେ ତୋର ବୁଢା ପୁଅଟିଏ ଅଛି ତୁ ମୋର ମା ଆଉ ମୁଁ ତୋର ପୁଅ ହେ ପୁଅଟା ଆଜି ଅନୁମତି ମାଗି ଆସିଛି ଯେ ପିତା ଏଇ ଶୁଭ ମୁହୂର୍ତ୍ତରେ ଏଇ ଶୁଭ ମୁହୂର୍ତ୍ତରେ ଦୀର୍ଘ 6 ମାସ ପାଇଁ ଦୀର୍ଘ 6 ମାସ ପାଇଁ ସୋମ ତୀର୍ଥକୁ ସାଧନା କରିବା ପାଇଁ ଯିବରେ ମା ହେ ପିତା ଆପଣ ମତେ ଏଇଟା ଥଟ୍ଟା କରୁଛନ୍ତି ମୁଁ ଚାହେଁ এইটা ছোটা নুহে কি উপহাস নুহে আরে মা তাহলে ଆପଣ বিশ্বরহিত সাধনা নিমিত্ত মতে সমতীর্থরে দীর্ঘ 6 মাস সাধনা করিবাকু পড়িব রে মা মু তোতে ছোটা করিবি কাহিকি ସେଥିପାଇଁ ମୋ ମାକୁ ମୋ ଅନୁମତି ମାଗିବା ପାଇଁ ଆସିଛି ଯେ ମତେ ସମତୀର୍ଥକୁ ଯିବାକୁ ହେବ ରେ ମା ହେ ପିତା
ଥରେ ମାତ୍ର କହିକି ଆପଣ ଏ କଥା ମୋତେ ଥଟ୍ଟା କରୁଛି ବୋଲି ଆପଣ ମୋତେ ଏକୁଟିଆ ଛାଡ଼ି ଦୀର୍ଘ 6 ମାସ ପାଇଁ ତମ ତୀର୍ଥ ଭ୍ରମଣାର୍ଥେ ଯିବେ। ମୁଁ ଏଠି ଏକୁଟିଆ ରହି କ'ଣ କରିବି ପିତା? କ'ଣ ରହିବାକୁ ହେବ। ଋଷି ଜନ୍ମ ପୂର୍ବ ଜନ୍ମରେ ପୁଣ୍ୟ ଅର୍ଜନ କରିଥିଲେ ଋଷି ଜନ୍ମ ମିଳେ। ଋଷି ଜନ୍ମ ନେଇ ବିଶ୍ୱର ହିତ ସାଧନା ନ କଲେ ନର୍କରେ ସ୍ଥାନ ମିଳେ। ନା ପିତା, ସେଥିପାଇଁ ମତେ ଯିବାକୁ ହେବ ରେ ମା। ଆପଣ ଯଦି ଦୀର୍ଘ 6 ମାସ ପାଇଁ ତମ ତୀର୍ଥ ଭ୍ରମଣାର୍ଥେ ଯିବେ, ମୁଁ ବି ଆପଣଙ୍କ ସାଙ୍ଗରେ ଯିବି। ନାଇଁ, ସୁମ ତୀର୍ଥକୁ ସାଧନା କରିବା ପାଇଁ ମୁଁ ଏକା ହିଁ ଯିବି। ନାଇଁ ପିତା, ସାଧନା ତପସ୍ୟା ସ୍ନେହ ମମତାରେ ବାନ୍ଧି ହୋଇଥିବା ପ୍ରାଣୀ କଦାପି ସାଧନା କରିପାରେ ନା। ପିତା, ତେଣୁ ମତେ ଏକା ହିଁ ଯିବାକୁ ପଡ଼ିବ ରେ ମା। ପିତା, ମୁଁ ସତ ତ୍ରିବାର ସତ କହି କହୁଛି, ଆପଣ ଯଦି ସମତୀର୍ଥ ଭ୍ରମଣାର୍ଥେ ଯିବେ, ମୁଁ ବି ଆପଣଙ୍କ ସାଙ୍ଗରେ ଯିବି, ମାନେ ଯିବି। ତା ଅର୍ଥାତ୍ ମତେ ବୁଝିବାକୁ ହେବ ଯେ ତୁ ମତେ ସାଧନା କରିବାକୁ ଦେବୁନି। ପିତା, ମୁଁ ସାଧନା ନ କଲେ, ବିଶ୍ୱର ହିତ ସାଧନା ନ କଲେ ମୁଁ ନର୍କରେ ପଡ଼ିବି। ଆଉ ତୁ ନିଶ୍ଚିତ ଭାବରେ ଚାହୁଁଛୁ ଯେ ମୁଁ ଅନ୍ତିମ କାଳରେ ଏଇ ପୃଥିବୀରୁ ବିଦାୟ ନେଲା ପରେ ନର୍କରେ ପଡ଼ିବି। এইটা ହିଁ ତୋର ଇଚ୍ଛା। ନାଇଁ ବାପା, ମତେ ଯିବାକୁ ହେବ ରେ ମା। हे पिता परमेश्वर, आज आपण मते एकुटिया छाड़ी चली जीवे दीर्घ 6 मास पई समतीर्थ भ्रमणार्थे। मु कहानी मो चाहिए एठी रहिबी पिता, कहानी मु आपण हेचंती मो पई मो बाप आ मां। मु मार ममता स्नेह सब किछि आपण कोठू पाउथिली। ମୁଁ ଜାଣେ ମା, पिता, ମତେ ବି ସେହି କଷ୍ଟ ଅନୁଭବ ହେଉଛି। पिता, ତୋତେ କ୍ଷଣେ ନ ଦେଖିଲେ ପରା ମୁଁ ଏଣେ ତେଣେ ଖୋଜି ବୁଲୁଥାଏ। ତୋତେ ଛାଡ଼ିକି ମୁଁ କ'ଣ 6 ମାସ ରହିପାରନ୍ତି? ତଥାପି ରହିବାକୁ ହେବ। ବିଶ୍ୱର ହିତ ସାଧନା କରିବା ପାଇଁ ମତେ ଯିବାକୁ ହେବ। ଯଦି ଏଇ କଥାରେ ତୁ ଯଦି ମୋ ସହିତ ଯିବାକୁ ସଦା ସର୍ବଦା କଟାଳ ରଖିବୁ, ତାହେଲେ ଆଉ ଥରେ ତୁ ଯଦି କହିବୁ ମୋ ସହିତ ଯିବୁ, ତାହେଲେ ତୁ ମୋର ମଲା ମୁହଁ ଦେଖିବୁ। पिता, ମୁଁ ସେମିତିକା ଝିଅ ନୁହଁ ଯେ ମୁଁ ଆପଣଙ୍କର ମଲା ମୁହଁ ଦେଖି ମୁଁ ବଞ୍ଚିବି। ଆପଣ ହେଉଛନ୍ତି ମୋ ପାଇଁ ଭଗବାନ ଠାରୁ ବି ବଡ଼। ଠିକ ଅଛି ପିତା, ଆପଣ ଯଦି ବିଶ୍ୱର ହିତ ପାଇଁ ଦୀର୍ଘ 6 ମାସ ପାଇଁ ଯିବେ ସମତୀର୍ଥ ଭ୍ରମଣାର୍ଥେ, ମୁଁ ବା ଆପଣଙ୍କୁ ମନା କରିବି କେମିତି? ଯାଆନ୍ତୁ ପିତା, ଯାଆନ୍ତୁ। ତାହେଲେ ଗୋଟିଏ କଥା ମନେ ରଖିବ ରେ ମା, ପିତା, ଏଇ ଆଶ୍ରମର ଦାୟିତ୍ୱ ଦେଉଛି ତୋତେ। ପିତା, ସମସ୍ତ ଦାୟିତ୍ୱ ତୋରି ଉପରେ ରହିଲା। ପିତା, এই আশ্রমর যেতে জীবজন্তু পশুপক্ষী অনেক উচিত সময় তাঁর খাইবা পিবার ব্যবস্থা করবু। যে অতিথি আসলে তার উচিত সম্মান দেবু। মনে রাখবু মা, ପିତା, দুনিয়ার সর্বশ্রেষ্ঠ নিয়ম হেউছি ପିତା, অতিথি দেব ভব। আহুরি গোটে কথা মনে রাখবু রে মা, ପିତା, ଥିଲେ ଥାଉ ପଛେ ଗୁଣ ହଜାର, ଚରିତ୍ର ନଥିଲେ ସବୁ ଅସାର। ଏବେ ମୋର ଆସବାବ କମଣ୍ଡଳୁ ଯେତେ ସବୁ ନେଇକି ଆସିବା ଆସରେ ମା, ମତେ ବିଦାୟ ଦେ ରେ ମା।
କରିବି ଏତେ ବଡ଼ ଆଶ୍ରମକୁ ସମ୍ଭାଳିବି କେମିତି? ଏ ଦୁନିଆରେ ମୋର ତ କେହି ନାହାନ୍ତି ଯିଏ ମୋତେ ଜନ୍ମ କଲା ମା ବାପା ଠାରୁ ବି ସ୍ନେହ ମମତା ଦେଇ ଆଜି ଏକୁଟିଆ କରି ଛାଡ଼ି ଚାଲିଗଲେ ସମତୀର୍ଥ ଭ୍ରମଣାର୍ଥେ। ତାଙ୍କରି ବିନା ମୁଁ କେମିତି ବଞ୍ଚିବି ପ୍ରଭୁ? କିଏ ହେବ ମୋର ସାହା? हे ठाकुरे साहा चई चौ बाहा।